ກໍຖືວ່າດົນເຕີບເນາະ ທີ່ຂ້ອຍບໍ່ໄດ້ລົງຄລິບກ່ຽວກັບການເທຣດເລີຍ. ຂ້ອຍງຽບຫາຍໄປເກີນເນາະ ຄືບໍ່ລົງຄລິບເລີຍ. ຄືທຸກຄົນຮູ້ບໍ່ວ່າກ່ອນທີ່ຂ້ອຍຈະໄດ້ຄລິບແນວນີ້ມານະ ຂ້ອຍຈະຕ້ອງເອົາກ້ອງມາຕັ້ງເນາະ ແລ້ວກະໄດ້ອັດວິດີໂອ, ອັດວິດີໂອແລ້ວກະຕ້ອງໄດ້ເອົາໄປຕັດຕໍ່ເພື່ອໃຫ້ວິດີໂອນະ ມັນກະຊັບທີ່ສຸດ ແລ້ວກະບໍ່ໃຫ້ມັນໜ້າເບື່ອພ້ອມເນາະ ໃຫ້ມັນມີສາລະ ແລ້ວກະມັນຕ້ອງໃຊ້ເວລາຫຼາຍຊົ່ວໂມງກ່ອນທີ່ຈະໄດ້ເນາະ. ແລ້ວຄືຜ່ານມາຂ້ອຍຄືບໍ່ລົງຄລິບ ຄືຂ້ອຍກະຢາກໃຊ້ຊີວິດ, ຂ້ອຍກະໃຊ້ຊີວິດຄືຄົນທົ່ວໄປເນາະ ກໍຄືໃຊ້ຊີວິດເລື້ອຍເປື່ອຍແຫຼະ ແບບໂລຍໂຖ້ຍໄປແຕ່ລະມື້. ແຕ່ມື້ນີ້ກະອາກາດກະດີເນາະ ຂ້ອຍກະເລີຍວ່າຊິມາເທຣດໃຫ້ເບິ່ງ ເຊິ່ງຂ້ອຍກະຊິໃຊ້ iPad ເນາະ ໃນການເທຣດ ແລ້ວແຊໜ້າຈໍ iPad ມາໜ້າຈໍໂຕນີ້ເນາະທຸກຄົນເນາະ. ຄືເວລາທີ່ເບິ່ງຜ່ານໜ້າຈໍໂຕນີ້ນະ ມັນຮູ້ສຶກວ່າ ໂອ້ ມັນຄັກ ເພາະວ່າມັນໃຫຍ່ເນາະ. ຂ້ອຍມັກອະເລີທີ່ມັນອະລັງການແບບນີ້ລະ. ແລ້ວບາດນີ້ຄັນວ່າຕາມຄວາມເປັນຈິງ ຂ້ອຍກະເທຣດທຸກມື້ເນາະທຸກຄົນເນາະ, ຂ້ອຍກະເທຣດທຸກມື້ປົກກະຕິຫັ້ນແຫຼະ ພຽງແຕ່ຂ້ອຍບໍ່ໄດ້ລົງຄລິບເນາະ. ແລ້ວກະເພື່ອທີ່ເປັນເພື່ອນເຟສກັບຂ້ອຍນະ ຈະຮູ້ດີເນາະ ຄືອັນນີ້ເປັນເຟສບຸກຂ້ອຍແມ່ນບໍ່ ອັນນີ້ນະ ທຸກຄົນຈະຮູ້ດີວ່າ ຂ້ອຍບໍ່ໂພສອະເລີກ່ຽວກັບການເທຣດເລີຍ ແທບບໍ່ມີເນາະ. ຄືຄັນວ່າທຸກຄົນໄປເລື່ອນເບິ່ງຮູບນະ ມັນແທບບໍ່ມີອະເລີກ່ຽວກັບການເທຣດເນາະທຸກຄົນເນາະ. ຄືແຕ່ກ່ອນຂ້ອຍກະມັກໂພສຫັ້ນແຫຼະ ແຕ່ວ່າຄືຂ້ອຍບໍ່ໂພສກ່ຽວກັບການເທຣດນີ້ກະ ໂອ້ ຈະເຂົ້າປີທີ 2 ແລ້ວທຸກຄົນ ຂ້ອຍແທບຈະບໍ່ໂພສເລີຍ ໂພສແຕ່ຮູບສ່ວນໂຕ. ເວລາລົງສະຕໍຣີກະລົງສະຕໍຣີດີດກີຕາ ຮ້ອງເພງບໍ ເຮັດນີ້ເຮັດນັ້ນໄປ. ຄືໃນມື້ນີ້ນະທຸກຄົນ ຂ້ອຍຈະມາເທຣດໃຫ້ທຸກຄົນເບິ່ງເນາະ ໃນການບໍລິຫານງົບເດີ. ອັນນີ້ຂ້ອຍຢາກເຮັດເປັນຕົວຢ່າງ ເພາະວ່າມີຫຼາຍຄົນນະແຊັດມາຖາມຂ້ອຍຕະຫຼອດເນາະວ່າ ສົມມຸດວ່າເຮົາມີງົບ 50 ຫຼຽນລົງມາເນາະ ຫຼືວ່າຕ່ຳສຸດອາດຈະເປັນ 20 ຫຼຽນເນາະ 20 ຫຼຽນ 50 ຫຼຽນ ປະມານນີ້ນະ ເຮົາຕ້ອງບໍລິຫານເງິນແບບເລີ ຕ້ອງເທຣດແບບເລີເນາະ. ເຊິ່ງທີ່ຈິງອັນງົບສ່ຳນີ້ນີ້ຂ້ອຍແທບບໍ່ແນະນຳ ແຕ່ວ່າຄືມັນປາສະຈາກບໍ່ໄດ້ເນາະ ເນື່ອງຈາກສະພາບເສດຖະກິດທຸກມື້ນີ້ມັນກະ ໂອ້ ຍາກຫຼາຍ ກ່ອນເຈົ້າຊິຖອນເງິນໃຫ້ມັນໄດ້ 100 ຫຼຽນນະ ຄື 100 ຫຼຽນດຽວນີ້ກໍເປັນ 2 ລ້ານ 5 ເນາະທຸກຄົນເນາະ 2 ລ້ານ 5 2 ລ້ານ 6 ໄປແລ້ວ ເລດເງິນກໍຂຶ້ນເອົາຂຶ້ນເອົາ ມັນກໍຖືວ່າຍາກຫຼາຍໃນການທີ່ຈະເກັບເງິນໃຫ້ມັນໄດ້ຫຼາຍປານນັ້ນ. ຄືງົບຂັ້ນຕ່ຳທີ່ຂ້ອຍແນະນຳແມ່ນບໍ່ 312 ຫຼຽນ 312 ຫຼຽນກໍປະມານເກືອບ 8 ລ້ານເນາະ ປະມານນີ້ແຫຼະ. ຄືມັນກໍເປັນເງິນທີ່ມັນຫຼາຍເນາະ ເຊິ່ງໃນຂະນະດຽວກັນງົບ 312 ຫຼຽນ ຢ້ຳວ່າເປັນງົບທີ່ຫຼາຍສຸດ ຕ່ຳສຸດທີ່ຕ້ອງມີ ຖ້າເຈົ້າຢາກເທຣດແບບຂ້ອຍ ແບບວ່າເທຣດສະໄຕຂ້ອຍນະ. ເຊິ່ງທີ່ຈິງເນາະ ການທີ່ເຮົາຈະມາເທຣດນີ້ ເຮົາມີງົບ 5 ຫຼຽນເຮົາກໍເທຣດໄດ້ 10 ຫຼຽນເຮົາກໍເທຣດໄດ້ ຫຼືແມ້ແຕ່ມີງົບ 1 ຫຼຽນເຮົາຍັງເທຣດໄດ້ເລີຍ. ແຕ່ວ່າຄັນວ່າເຮົາຢາກຊົວໃນການສ້າງກຳໄລເນາະ ງົບຖືວ່າສຳຄັນທີ່ສຸດ. ເຜີທີ່ບອກວ່າງົບນ້ອຍກໍສາມາດສ້າງກຳໄລໄດ້ທຸກມື້ ອັນນັ້ນເຂົາກຳລັງຕົວະເຈົ້າ ໃຫ້ເຈົ້າໄປເທຣດເນາະ ເພື່ອແບບວ່າເວລາທີ່ເຈົ້າສະໝັກຜ່ານລິງເຂົາແລ້ວ ເຂົາໄດ້ຄ່າຄອມມິດຊັນ ເຂົາບໍ່ໄດ້ສົນບໍ່ໄດ້ແຄວ່າໄລຍະຍາວເຈົ້າຈະເປັນອະເລີ ເຈົ້າຈະເສຍຫຼືບໍ່ເສຍ. ທຸກຄົນເນາະ ສາມາດແຍກແຍະໄດ້ ເອົາໄປວິເຄາະເບິ່ງວ່າສິ່ງທີ່ຂ້ອຍວ່າມັນຖືກຫຼືຜິດ ໂດຍທີ່ບໍ່ຈຳເປັນວ່າຕ້ອງເຊື່ອຂ້ອຍໝົດເນາະ. ບໍ່ແມ່ນຂ້ອຍວ່າເລີຍລະຕ້ອງເຊື່ອໝົດ. ເຈົ້າຕ້ອງໄປຄິດເບິ່ງວ່າສິ່ງທີ່ຂ້ອຍວ່າມັນຖືກບໍ່ ວ່າງົບນີ້ນະມັນສຳຄັນທີ່ສຸດ. ຄັນວ່າເຈົ້າງົບນ້ອຍ ປະສົບການເຈົ້າຈະຈັກປີກໍຢ່າ ສຸດທ້າຍເຈົ້າກໍບໍ່ສາມາດທີ່ຈະພັດທະນາຕົວເອງ ໃຫ້ສາມາດສ້າງລາຍໄດ້ທີ່ມັນຫຼາຍ ຫຼືແມ້ແຕ່ສ້າງລາຍໄດ້ສະໝ່ຳສະເໝີກໍຍັງບໍ່ໄດ້ເລີຍເນາະ. ເພາະສະນັ້ນງົບຖືວ່າສຳຄັນທີ່ສຸດ ນອກຈາກຄວາມຮູ້ທີ່ເຈົ້າຕ້ອງມີ ນອກຈາກປະສົບການທີ່ເຈົ້າຕ້ອງມີ ງົບຖືວ່າສຳຄັນທີ່ສຸດ. ຄັນເຈົ້າບໍ່ມີງົບ ເຈົ້າກໍບໍ່ສາມາດເທຣດໄດ້ ເພາະວ່າການເທຣດຄືການເອົາເງິນໄປຫາເງິນເນາະ. ບໍ່ມີເງິນເທຣດບໍ່ໄດ້ເດີ, ບໍ່ມີເງິນກໍສຳເລັດບໍ່ໄດ້ອີກ. ມັນຕ້ອງເຊື່ອເງິນເນາະ, ມັນຕ້ອງເຊື່ອເງິນ. ການເທຣດນີ້ເງິນຢ່າງດຽວເລີຍ, ບໍ່ສາມາດທີ່ຈະ ສົມມຸດວ່າ ອຸ້ຍ ເຮົາມີງົບ 100 ຫຼຽນ, ເຮົາປັ້ນຈາກ 100 ຫຼຽນໄປເປັນ 1000 ຫຼຽນ, ປັ້ນຈາກ 1000 ຫຼຽນເປັນ 10000 ຫຼຽນ, ປັ້ນຈາກ 10000 ຫຼຽນກໍໄປເປັນແສນຫຼຽນ, ຄ່ອຍໆເກັບ ຄ່ອຍໆອັນນັ້ນ ຄືມັນບໍ່ໄດ້ເນາະ. ຄັນສົມມຸດວ່າງົບເຮົາມັນຈຳກັດເກີນໄປຫັ້ນນະ, ຄືອັນ 100 ຫຼຽນ, ສົມມຸດເຈົ້າເທຣດຈາກ 100 ຫຼຽນເປັນ 200 ຫຼຽນ 300 ຫຼຽນ, ບາງທີເຈົ້າອາດຈະພອດແຕກໃນຕອນນັ້ນ, ກໍຄືເສຍໝົດໃນຕອນນັ້ນກໍເປັນໄດ້ເນາະ. ຄືອັນນີ້ມັນກໍບໍ່ມີໃຜຮູ້ແມ່ນບໍ່? ໂອເຄ, ສຳລັບງົບທີ່ຂ້ອຍຈະມາເຊີເທຣດເປັນຕົວຢ່າງກໍຄື 35 ຫຼຽນເນາະ. ຄັນເດີນເງິນແບບຂ້ອຍຕ້ອງ 35 ຫຼຽນ, ຄັນຈະຄູນເງິນຫ້າໄມ້ເດີ. 35 ຫຼຽນນີ້ມັນຖືວ່າພໍດີເນາະ, ພໍດີພໍງາມແລ້ວ. ໂອເຄ, ແລ້ວບັດນີ້ມາເບິ່ງເນາະ, ຊັບສິນທີ່ຂ້ອຍຈະເທຣດໃນຕອນນີ້ກໍຈະເປັນດອດຄອຍ 35 ຫຼຽນ, ຕັ້ງເປົ້າເອົາກຳໄລສູງສຸດຈັກຫຼຽນເນາະ? ສູງສຸດບໍ່ໃຫ້ເກີນ 2 ຫຼຽນເດີ. ໄດ້ 2 ຫຼຽນລະຢຸດໂລດ, ຄືມັນໄດ້ຫຼາຍແລ້ວ 2 ຫຼຽນຫັ້ນນະ. ເຈົ້າຕ້ອງເບິ່ງວ່າ 2 ຫຼຽນນີ້ນະ, ຄັນວ່າຕີເປັນເປີເຊັນຂອງທຶນທີ່ເຈົ້າມີ 35 ຫຼຽນ ມັນເປັນຈັກເປີເຊັນ? ຄືມັນໄດ້ຫຼາຍໃດ໋, ມັນເກີນ 1% ໃດ໋ທຸກຄົນເນາະ. ໂອເຄ, ໄມ້ແລກຂ້ອຍຈະໄປ 1 ຫຼຽນກ່ອນເນາະ. ຄືເຮົາມາເບິ່ງຕອນນີ້ ມັນຄ້າຍວ່າຈະເປັນເທຣນຂາລົງເນາະ ແຕ່ວ່າຂ້ອຍກະຍັງບໍ່ຊົວປານໃດດອກ ແຕ່ໄມ້ນີ້ຂ້ອຍໄດ້ຂາຍໄປແລ້ວເນາະ. ຂ້ອຍກະຈະແຊໜ້າຈໍ ຄືທຸກຄົນກໍເບິ່ງນຳອັນນີ້ແຫຼະ ຂ້ອຍຈະໄດ້ຊີ້ໄດ້ເລີຍ ຄືຂ້ອຍມັກຟີລແບບນີ້ເນາະ. ຂ້ອຍບໍ່ຄ່ອຍມັກແບບອັດວິດີໂອໜ້າຈໍຫຼອກ ຄືຂ້ອຍຢາກເຮັດຄລິບແບບສະໄຕອັນນີ້ແຫຼະ. ມັນງ່າຍ ແລ້ວຂ້ອຍກໍມັກເບິ່ງ ຄືເວລາເທຣດນະ ຂ້ອຍມັກເທຣດຜ່ານໜ້າຈໍອັນນີ້ເນາະ ຄືຈະແຊໜ້າຈໍຈາກໄອແພັດມາໜ້າຈໍໂຕນີ້ນີ້ ເພາະວ່າມັນເຍີດີ ແລ້ວມັນເຮັດໃຫ້ເຮົາແບບເຫັນແທ່ງທຽນທີ່ມັນແບບຊັດເຈນເນາະ. ໄອແພັດນີ້ຍັງບໍ່ທໍ່ເນາະ ຄືຈໍນີ້ຖືວ່າມັນຄັກແຮງ. ຄັນສຸເຈົ້າມີໜ້າຈໍນີ້ຢູ່ເຮືອນນະ ໜ້າຈໍເບິ່ງໜັງ ເຈົ້າສາມາດແຊເນາະ ບໍ່ວ່າຈະມີໄອໂຟນບໍ ແຊມາໜ້າຈໍນີ້ເລີຍ ຄືມັນຄັກ. ລອງເບິ່ງ ບາງທີສຸເຈົ້າອາດຈະມັກກໍໄດ້ເນາະ. ຄືໄມ້ແລກເຮົາພາດໄປເນາະ ຄື 1 ຫຼຽນ ຫຼັງຈາກພາດໄມ້ນີ້ຂ້ອຍຈະໄປເປັນ 2 ຫຼຽນເນາະ ເຊິ່ງອໍເດີນີ້ຂ້ອຍຈະຊື້ໄປເລີຍເດີ ເພາະວ່າເມື່ອກີ້ນີ້ເນາະ ຂ້ອຍວິເຄາະແມ່ນບໍ່ ຂ້ອຍໄດ້ຂາຍໄປ ເພາະວ່າມັນຈະມີໂອກາດລົງມາເນາະ. ຄືເວລາທີ່ເຮົາຊູມເບິ່ງກຣາຟເດີທຸກຄົນເດ້ ເວລາເຮົາຊູມເບິ່ງກຣາຟ ຄືແນ່ນອນລະ ມັນສາມາດລົງມາເນາະ ກໍຄືມາຮອດແຖວນີ້ ເສັ້ນບ່ອນນີ້ເດ້ ຄືຕອນນີ້ຍັງຢູ່ແຖວນີ້ບໍ ແຕ່ມັນຍັງລົງມາຕໍ່ໄດ້ອີກ ແຖວອີກກໍເປັນໄດ້ເນາະ ຄືມັນສາມາດລົງໄດ້ໄປເລື້ອຍໆເລີຍໄດ໋. ແຕ່ເຮົາກໍເບິ່ງເນາະ ຖ້າດັກຊື້ເປັນບາງຈັງຫວະເອົາ ຄືສ່ວນຫຼາຍເວລາທີ່ມັນເກີດເທຣນນະນະ ເຮົາບໍ່ຟ້າວກາຣັນຕີກໍໄດ້ເນາະວ່າ ສົມມຸດຕອນນີ້ ໂອ້ ມັນເປັນເທຣນຂາລົງ ເຮົາຈະນຳຂາຍຢ່າງດຽວ ມັນບໍ່ໄດ້. ສຸເຈົ້າຢ່າລືມວ່າເຮົາເທຣດນີ້ນະ ມັນເປັນ 30 ວິເນາະ ແລ້ວແຕ່ລະແທ່ງທຽນມັນກໍມີທາມເຟຣມ 30 ວິ ກໍຄືກອບເວລາຂອງມັນນະນະ 30 ວິ ກ່ອນຈະປ່ຽນໄປແຕ່ລະແທ່ງ ແຕ່ລະແທ່ງ ຄືຮູບແບບ binary option ນະ ມັນບໍ່ມີຫຍັງເລີຍແນ່ນອນ. ໂອເຄ ອໍເດີນີ້ 4 ຫຼຽນ ຊື້ໄປຕໍ່ກ່ອນໄມ້ໜຶ່ງ. ຄືເຮົາພາດສອງໄມ້ແລ້ວຕອນນີ້ເນາະ ຂ້ອຍມີໂອກາດທັງໝົດຫ້າໄມ້ ໝາຍຄວາມວ່າຄັນກໍລະນີທີ່ຂ້ອຍນະພາດຫ້າໄມ້ຊ້ອນ ຖືວ່າຈົບເລີຍເນາະ 35 ຫຼຽນນີ້ຫາຍວັບໄປເລີຍໄດ໋. ອັນນີ້ຄືເງື່ອນໄຂສຳລັບຄົນທີ່ຈະຄູນເງິນເນາະ. ບັດນີ້ມາເບິ່ງຄືແທ່ງນີ້ ແຮງຂາຍກະຊາກລົງເລື້ອຍໆເລີຍເນາະ. ເມື່ອກີ້ມັນຍັງຂຶ້ນໄປຢູ່ ແຕ່ວ່າຊ່ວງນີ້ຕະຫຼາດເລີ່ມສະວິງລະ ຂ້ອຍຍັງສອງຈິດສອງເຈີເນາະ. ແຕ່ຕອນນີ້ ໂອ້ ລາຄາມັນກັບໂຕຂຶ້ນມາໄດ້ເນາະ. ເບິ່ງທຸກຄົນ ຖິ້ມຫາງບັກຍາວໆ ໂອ້ໂຫ ນີ້ແທ່ງນີ້ ເມື່ອກີ້ມັນລົງມາກະລຸ່ມອີກເນາະ ເມື່ອກີ້ເນາະ ມັນລົງມາກະລຸ່ມນີ້ ສຸດທ້າຍກະຊາກຂຶ້ນບາດດຽວເລີຍ. ຄືມັນເປັນແທ່ງຍາວເນາະ ນີ້ຂ້ອຍຊູມໃຫ້ເບິ່ງ ຈະໄດ້ເຫັນຊັດເຈນ. ໂອເຄ ອໍເດີທີສອງ ເຮົາກໍກັບມາ 1 ຫຼຽນຄືເກົ່າ ພໍດີເຮົາຊະນະເນາະ ໄມ້ທີສາມ. ໄມ້ນີ້ຂ້ອຍກະຊິຊື້ຂຶ້ນໄປຕໍ່. ເຖິງຊ່ວງນີ້ເນາະ ມັນຈະເປັນອັນນ່າ ໄຊເວຂາລົງກະຢ່າທຸກຄົນເນາະ ໄຊເວຂາລົງມັນກະແມ່ນຢູ່ ແຕ່ວ່າຂ້ອຍຈະອາໄສແບບວ່າ ເວລາທີ່ຕະຫຼາດມັນສະຫຼັບເນາະ ກໍຄືຊ່ວງທີ່ມັນໄຊເວນະ ມັນຈະອອກສະຫຼັບແທ່ງຢູ່ແລ້ວເນາະ ມັນຈະຕ້ອງມີແທ່ງໜຶ່ງທີ່ມັນຈະເປັນແທ່ງກັບໂຕຂຶ້ນໄປ. ຄືສົມມຸດແທ່ງອັນລໍຖ້າເນາະ ທີ່ເຮົາສາມາດອອກອໍເດີໄດ້ນະ ມັນເປັນແທ່ງແດງເນາະ ແທ່ງແດງນີ້ເປັນຕົວແທນຂອງແຮງຂາຍເດີ ແຮງຂາຍມັນຫຼາຍແມ່ນບໍ່? ແຕ່ວ່າເຮົາພັດຊື້ສວນຂຶ້ນໄປເພື່ອເລີ ກໍລະນີທີ່ແຮງຂາຍມັນໝົດແລ້ວ ເວລາທີ່ອັນນ່າແທ່ງຕໍ່ໄປມັນກັບໂຕນະ ຄືໃນເມື່ອແຮງຂາຍໝົດ ແທ່ງຕໍ່ໄປກໍຕ້ອງເປັນແທ່ງຂຽວຢູ່ແລ້ວແມ່ນບໍ່? ເພາະສະນັ້ນ ຄັນເຮົາຊື້ຍ່ອມມີໂອກາດເນາະ ຄືໄມ້ເມື່ອກີ້ເຮົາກໍຊະນະມາອີກເນາະ ກໍຄືຊະນະສອງໄມ້ຊ້ອນລະຕອນນີ້. ແລ້ວຂ້ອຍກຳໄລຕອນນີ້ຈະໄດ້ຢູ່ 1.8 ຫຼຽນບໍ ປະມານນີ້ເນາະ. ໂອເຄ ແລ້ວບັດນີ້ມາເບິ່ງອໍເດີນີ້ທຸກຄົນ ເບິ່ງເດີ ຄືອໍເດີນີ້ຂ້ອຍຊື້ໄປກ່ອນເນາະ. ດຽວຂ້ອຍອະທິບາຍວ່າຍ້ອນອັນໃດຈຶ່ງຊື້. ເວລາທີ່ອັນຂ້ອຍຊູມກຣາຟເນາະ ເວລາຂ້ອຍຊູມກຣາຟເດ້ ໃຫ້ທຸກຄົນເບິ່ງ ຄືທຸກຄົນຈະເຫັນບໍ່? ດຽວເດີ ຂ້ອຍເບິ່ງນຳໜ້າຈໍກ່ອນ. ເວລາຊູມກຣາຟ ຄືໂຕນີ້ ອັນນີ້ເປັນອັນເລີ ອັນນີ້ກໍຄືຈຸດລາຄາທີ່ມັນເຄີຍລົງມາຕ່ຳສຸດເດີ. ໜ້າຈະເຫັນເນາະ ໜ້າຈະເຫັນ. ອັນນີ້ຄືຈຸດລາຄາທີ່ມັນລົງມາຕ່ຳສຸດ ແລ້ວບັດນີ້ ຄືໂຕນີ້ກໍຄືຈຸດລາຄາທີ່ມັນລົງມາຕ່ຳສຸດຄືດຽວ ກ່ອນທີ່ມັນຈະກັບໂຕຂຶ້ນໄປເປັນແທ່ງຂຽວເນາະ ເປັນແທ່ງຂຽວສອງແທ່ງລະ. ແລ້ວຄັນສົມມຸດວ່າເຮົາເບິ່ງເນາະ ເຮົາຈິນຕະນາການວ່າ ເຮົາມີໄມ້ບັນທັດຂີດເສັ້ນອັນນີ້ ຄືທຸກຄົນຈະສັງເກດວ່າຈຸດທີ່ມັນລົງຕ່ຳສຸດຫັ້ນນະ ລະຫວ່າງຈຸດນີ້ກັບຈຸດນີ້ຖືວ່າທໍ່ດຽວເນາະ ມັນທໍ່ດຽວ. ເພາະສະນັ້ນນຳຊື້ເນາະ ໄມ້ນີ້ຂ້ອຍຈະເລີ່ມນຳຊື້ໄປເນາະ ຄືໄມ້ເມື່ອກີ້ກໍຊະນະລະທີ່ນຳຊື້ໄປ ແລ້ວກະຕອນນີ້ຂ້ອຍໄດ້ກຳໄລຢູ່ທີ່ 2.8 ຫຼຽນ ເອີ້ນວ່າໄດ້ກຳໄລຕາມເປົ້າເນາະ. ຄືອໍເດີສຸດທ້າຍນະ ເວລາທີ່ຂ້ອຍຈະວິເຄາະເນາະ ຂ້ອຍອ້າງອີງຈາກອັນເລີເນາະ ແນວຮັບແນວຕ້ານເດີທຸກຄົນເດີ. ຄັນເຜີທີ່ຍັງບໍ່ເຂົ້າໃຈແນວຮັບແນວຕ້ານ ຂ້ອຍບອກເລີຍ ເຈົ້າຢ່າຟ້າວມາເທຣດເລີຍ. ເຈົ້າຕ້ອງໄປສຶກສາກ່ອນວ່າແນວຮັບແນວຕ້ານມັນແມ່ນອັນເລີ. ບໍ່ວ່າເຈົ້າຈະເທຣດ Forex ບໍ່ວ່າເຈົ້າຈະເທຣດ Binary Option ແນວຮັບແນວຕ້ານລ້ວນແຕ່ສຳຄັນ ລ້ວນແຕ່ເປັນສິ່ງທີ່ເຮົາຕ້ອງຮູ້ເນາະ ຄືມັນເປັນພື້ນຖານ ຄັນເຈົ້າບໍ່ເຂົ້າໃຈເລື່ອງແນວຮັບແນວຕ້ານ ແລ້ວເຈົ້າມາເທຣດແບບມົ້ວໆ ຄືມັນແນວເລີມັນກະເສຍໄດ້ເນາະ. ເຈົ້າຈະມີງົບຫຼາຍສ່ຳເລີມັນກະອາດຈະເສຍໄດ້. ຄືເທຣດ binary option ນະ ເວລາທີ່ມັນເກີດເປັນເທຣນນີ້ ສົມມຸດເຈົ້າໄປສວນເທຣນນີ້ແມ່ ຢ່າວ່າແຕ່ເຈັດໄມ້ແປດໄມ້ທີ່ເຈົ້າຈະພາດ 10 ປາຍໄມ້ເຈົ້າກໍພາດໄດ້ເນາະ. ຂ້ອຍເຮັດມາແລ້ວເດີ ຂ້ອຍເຮັດມາແລ້ວ. ຄົນທີ່ຢູ່ໃນກຸ່ມນີ້ແຫຼະ ເທຣດສວນເທຣນເນາະ ຄືບໍ່ໄດ້ຄູນເງິນດອກ ກໍຄືເດີນໄມ້ລະ 1 ຫຼຽນ 1 ຫຼຽນ ແບບວ່າບໍ່ໄດ້ຄູນເງິນ ບໍ່ໄດ້ເພີ່ມໄປຫຼາຍກວ່ານີ້ຫັ້ນນະ ເດີນແຕ່ 1 ຫຼຽນສະໝ່ຳສະເໝີເລີຍ ທຸກອໍເດີ ພາດ 18 ໄມ້ເນາະ ສວນເທຣນ ສວນເທຣນຢ່າງດຽວເລີຍ. ຄືມັນເປັນອັນນັ້ນໄດ໋ ເພາະວ່າອັນນີ້ເຮົາເທຣດນີ້ມັນເປັນການເທຣດໄລຍະສັ້ນເນາະທຸກຄົນເນາະ. ຄືການເທຣດນີ້ມັນມີໄລຍະຍາວໄລຍະສັ້ນແມ່ນບໍ່? ແຕ່ສຳລັບຂ້ອຍ ຂ້ອຍມັກໄລຍະສັ້ນເນາະ ຄືບຶດດຽວເຮົາໄດ້ກຳໄລເລີຍ. ຄື Forex ຖາມວ່າດີບໍ່? ມັນກະດີເນາະ ແຕ່ຂ້ອຍບໍ່ມັກເດ້ ເຈັດເອົາເລີຍ. ແລ້ວຂ້ອຍກໍຢາກຝາກເດີ ມັນຈະມີຄົນປະມານສອງຄົນສາມຄົນນີ້ແຫຼະ ທີ່ສ້າງສື່ໂຊຊຽວຂຶ້ນມາເນາະ ເປັນເທຣດເດີ Forex ເນາະ ເປັນນັກເທຣດ Forex ແລ້ວບາດນີ້ກະຄ້າຍວ່າມາກະແນກກະແນະເລີຍນຳພວກຂ້ອຍເລີຍນະ ຄືພວກຂ້ອຍເທຣດ binary option ແມ່ນບໍ່? ມາບອກວ່າ ແບບ binary option ແນວນີ້ແນວນັ້ນ Forex ມັນດີກວ່າແນວນີ້ແນວນັ້ນ. ຄືມັນບໍ່ແມ່ນແບບມາເຕືອນດ້ວຍຄວາມຫວັງດີເດ້ ມັນເປັນການແຊະ ມັນເປັນການແບບເຍາະເຍີ້ຍ ຄ້າຍກັບວ່າ ພວກຂ້ອຍໂງ່ ບໍ່ຮູ້ອະເລີປານນັ້ນນະ ກໍເລີຍວ່າມາເທຣດອັນນີ້. ຄືຂ້ອຍຊິບອກກັນເລີຍເດີ ເງິນກູເນາະ ເງິນກູ ສິດຂອງກູ ກູບໍ່ໄດ້ຂໍມຶງ ກູບອກແນວນີ້ເລີຍ. ອັນນີ້ຝາກໄປເຖິງອັນເທຣດເດີ Forex ບາງທ່ານເນາະ ທີ່ກຳລັງກະແນກກະແນະຢູ່ ຄືຂ້ອຍຊິເທຣດເອົາເລີຍເລື່ອງຂອງຂ້ອຍເດີ ຄືເງິນຂ້ອຍເນາະ ຂ້ອຍບໍ່ໄດ້ຂໍເຈົ້າ ແລ້ວຂ້ອຍມັກແບບນີ້ ຄືຕອນນີ້ຂ້ອຍໄດ້ກຳໄລ 2.8 ຫຼຽນ ຂ້ອຍໃຊ້ເວລາແຕ່ບຶດດຽວ ແລ້ວບາດນີ້ທຶນຂ້ອຍເນາະ ແຕ່ 35 ຫຼຽນ ທຶນຂ້ອຍ ຂ້ອຍກໍສາມາດສ້າງກຳໄລໄດ້ລະ. ແຕ່ວ່າຂ້ອຍຢ້ຳອີກເທື່ອໜຶ່ງວ່າ 35 ຫຼຽນ ມັນບໍ່ແມ່ນວ່າ ສົມມຸດເນາະ ຂ້ອຍເທຣດຮອບໜ້າ ມັນຈະບໍ່ເສຍເລີຍ ຄືມັນອາດຈະເສຍກໍໄດ້ ຄືມັນແທບຈະເປັນເລື່ອງປົກກະຕິທີ່ເຮົາຈະສາມາດພາດຫ້າໄມ້ໄດ້. ແຕ່ວ່າອັນນີ້ກໍບໍ່ມີໃຜຮູ້ດອກເລື່ອງອະນາຄົດ ແຕ່ຫຼັກໆແລ້ວ ງົບ 312 ຫຼຽນ ຖືວ່າເປັນງົບຂັ້ນຕ່ຳຂີ້ຮ້າຍສຸດທີ່ຂ້ອຍແນະນຳ. ຄືຂ້ອຍມາເຮັດຄລິບນີ້ນີ້ກໍຍ້ອນວ່າ ມັນມີຫຼາຍຄົນຢາກຮູ້ເນາະ ສົມມຸດວ່າຂ້ອຍມີງົບໜ້ອຍ ຂ້ອຍຊິເທຣດແບບເລີ ເດີນເງິນແບບເລີຫັ້ນນະ ຂ້ອຍກໍເລີຍວ່າ ມາເທຣດເປັນຕົວຢ່າງໃຫ້ເບິ່ງ. ແຕ່ສົມມຸດເນາະ ຄືໃນຄລິບນີ້ແມ່ນບໍ່ ຂ້ອຍໄດ້ກຳໄລແມ່ນບໍ່ ຂ້ອຍໄດ້ກຳໄລ 2 ຫຼຽນປາຍ ເກືອບ 3 ຫຼຽນ. ແຕ່ບາດນີ້ຄລິບຕໍ່ໄປ ສົມມຸດເນາະ ຂ້ອຍມາເທຣດຮອບຕໍ່ໄປ ຂ້ອຍອາດຈະເສຍກໍໄດ້ ໃຜຊິໄປຮູ້ ຂ້ອຍກໍບໍ່ຮູ້ໄດ້ວ່າຂ້ອຍຊິເສຍຕອນເລີ ເພາະວ່າງົບນີ້ມັນໜ້ອຍເຫຼືອເກີນເນາະ. ແລ້ວຂ້ອຍກໍບໍ່ໄດ້ແນະນຳວ່າ ຄັນເຈົ້າມີງົບສ່ຳນີ້ແລ້ວ ເຈົ້າແບບຊິມາເທຣດ ແລ້ວກໍຄາດຫວັງວ່າ ມັນຈະໄດ້ກຳໄລເລີຍ. ຄືສົມມຸດວ່າງົບສ່ຳນີ້ນະ ເຈົ້າໄປເທຣດ Forex ແຫ້ງແລ້ວເນາະ ກ່ອນຈະໄດ້ກຳໄລ 2 ຫຼຽນ ໂຄດຍາກ ຂ້ອຍບອກເລີຍເດີ. ງົບສ່ຳນີ້ນະ ງົບ 35 ຫຼຽນ ເຈົ້າໄປເທຣດແມ່ Forex ຍາກໄດ໋ ມັນບໍ່ແມ່ນງ່າຍໆ ທຶນເຈົ້າມັນຕ້ອງຫຼາຍກວ່ານີ້ເນາະ. ຄືທຶນນະ ພື້ນຖານ Forex ເດີ ຂັ້ນຕ່ຳກໍຕ້ອງຫຼັກພັນເນາະ 1000 ຫຼຽນ. ອັນນີ້ຄືແບບເປັນທຶນພື້ນຖານເລີຍ ຄັນວ່າຄົນຢາກເທຣດແບບວ່າຈິງຈັງຫັ້ນນະ ເຈົ້າຕ້ອງມີທຶນສ່ຳຫັ້ນເນາະ ຂັ້ນຕ່ຳສຸດ 1000 ຫຼຽນຂຶ້ນໄປ. ຖາມວ່າ 100 ຫຼຽນເທຣດໄດ້ບໍ່? ມັນກະເທຣດໄດ້ ແຕ່ກໍຄືວ່າແຫຼະ 100 ຫຼຽນບຶດດຽວກໍໄປແລ້ວ ຄັນວ່າເຈົ້າວິເຄາະບໍ່ເປັນ ຄັນເຈົ້າບໍ່ເຂົ້າໃຈເລື່ອງການຂຶ້ນລົງຂອງລາຄານະ ເຈົ້າບໍ່ຮູ້ວິເຄາະ ເຈົ້າບໍ່ຮູ້ເບິ່ງ ເຈົ້າເທຣດມົ້ວ ກໍເສຍໄດ້ເນາະ. ເພາະສະນັ້ນລະ ເວົ້າເລື່ອງການເທຣດ ມັກອະເລີເທຣດອັນນັ້ນເນາະ. ຄັນເຈົ້າມັກ binary option ເຈົ້າກໍບໍ່ຈຳເປັນຕ້ອງໄປແຊະຄົນທີ່ໄປເທຣດ Forex ຫຼືວ່າເທຣດ future ຢູ່ Binance. ຄັນເຈົ້າມັກ future ຫຼືເຈົ້າມັກ Forex ເຈົ້າກໍບໍ່ຈຳເປັນຕ້ອງໄປແຊະຄົນທີ່ເທຣດ binary option ເພາະວ່າເງິນເຂົາເຮົາບໍ່ເຊືອກເນາະ ເງິນເຂົາເຮົາບໍ່ເຊືອກ. ເຂົາຊິເທຣດແນວເລີ ມັນກໍເລື່ອງຂອງເຂົາ ເພາະເງິນເຂົາ. ເຈົ້າຊິໄປວ່າ ຜູ້ນີ້ໂງ່ແນວນີ້ນັ້ນ ທີ່ມາເລືອກເທຣດອັນນີ້ ຄົນທີ່ເທຣດອັນນີ້ຍ້ອນວ່າສະຫຼາດເນາະ ເທຣດ Forex ກູສະຫຼາດ ກູເກັ່ງ ກູເປັນເທຣດເດີທີ່ແທ້ທຣູ ຊິເທຣດອະເລີກໍເທຣດລະແມ ຫາເງິນໄດ້ລະພໍ. ຄິດແຕ່ສ່ຳນີ້ງ່າຍໆເລີຍ ແລ້ວເຈົ້າກໍລອງເອົາໄປພິຈາລະນາເບິ່ງສິ່ງທີ່ຂ້ອຍວ່າມັນຖືກຫຼືຜິດ ໂດຍທີ່ບໍ່ຈຳເປັນຕ້ອງເຊື່ອຂ້ອຍ. ອັນທີໜຶ່ງ ງົບສຳຄັນເນາະ. ອັນທີສອງ ວິໄນເນາະ ວິໄນໝາຍຄວາມວ່າ ສົມມຸດຮອບນີ້ເຮົາຕັ້ງເປົ້າກຳໄລເທົ່ານີ້ ພໍເຮົາໄດ້ກຳໄລຕາມເປົ້າແລ້ວ ເຮົາຢຸດ. ສົມມຸດ ໂອ້ ຕັ້ງເປົ້າກຳໄລ 3 ຫຼຽນ ໄດ້ 3 ຫຼຽນ ເຈົ້າຕ້ອງຢຸດແທ້ໆ. ອັນນີ້ຄືວິໄນເນາະ. ແລ້ວກະວິໄນອີກຢ່າງໜຶ່ງກໍຄື ເຈົ້າຕ້ອງໝັ່ນຝຶກຝົນ ຝຶກຝົນແນວເລີເນາະ. ເຈົ້ານັ່ງເບິ່ງແທ່ງທຽນນີ້ ເບິ່ງມັນຂຶ້ນມັນລົງແນວນີ້ກໍໄດ້ນະ ແລ້ວເຈົ້າກໍຈື່ເອົາວ່າ ໂອ້ ມັນເປັນລັກສະນະແບບເລີ ກ່ອນທີ່ມັນຊິຂຶ້ນ ກ່ອນມັນຊິລົງ ເຈົ້າຕ້ອງເບິ່ງເດ້. ບໍ່ແມ່ນວ່າເຂົ້າມາແລ້ວ ຄືມີແຕ່ແບບຫວັງກຳໄລເລີຍ ໂດຍທີ່ເຈົ້າບໍ່ໄດ້ຄິດທີ່ຈະຝຶກຝົນ ເຮັດໃຫ້ເຈົ້ານີ້ທຳຄວາມເຂົ້າໃຈນະ ວ່າເລື່ອງນິໄສຂອງມັນນະ ມັນຂຶ້ນລົງແບບເລີເນາະ. ເຈົ້າຕ້ອງເຂົ້າໃຈໂຕນີ້ ຄັນວ່າເທຣດມົ້ວແນວເລີ ເຈົ້າກໍເສຍ ຂ້ອຍບອກເລີຍເນາະ. ແລ້ວກະງົບເຈົ້ານ້ອຍ ເຈົ້າກໍເສຍ ໄລຍະຍາວແນວເລີ ເຈົ້າກໍເສຍ ບໍ່ໄດ້ເປັນຜົນດີກັບພວກເຈົ້າ. ເຈົ້າກໍໄປພິຈາລະນາເອົາວ່າສິ່ງທີ່ຂ້ອຍວ່າ ມັນຖືກຫຼືຜິດ, ບໍ່ຟ້າວເຊື່ອຂ້ອຍກໍໄດ້, ວິເຄາະແຍກແຍະລອງເບິ່ງເນາະ ຕາມເຫດແລະຜົນ. ຄົນລະແຮງກັນວະໄອ້ນ້ອງ ມຶງມັນແວ້ນຈັງວະໄອ້ນ້ອງ ຢາກຈະແທງຈັງວະໄອ້ນ້ອງ ພວກມຶງມັນແກັງສະຫວະໄອ້ນ້ອງ ໂທຫາເພື່ອນກໍເອົາແຕ່ຟ້ອງ ເລ່ນຫູເລ່ນຕາຈັງຫວະຈະຮ້ອງ ເອື້ອນໄມ່ເນັ້ນກູເນັ້ນແຕ່ຄລ້ອງ ມຶງອາດຈະເຫັນກູເມົາແຕ່ພ້ອມ ທຳທໍ່ດັງທຳພໍ່ມຶງເຫຣີ ທຳແລ້ວປັງປັງພໍ່ມຶງເຫຣີ ສັນດານຕ່ຳຕາມພໍ່ມຶງເຫຣີ ທຳໃຫ້ຄວັນດຳທຳພໍ່ມຶງເຫຣີ ໄຟລ້ຽວພັງທຳພໍ່ມຶງເຫຣີ ໂຊພະລັງທຳພໍ່ມຶງເຫຣີ ໄມ່ຍອມຟັງຄຳພໍ່ມຶງເຫຣີ ມຶງໄມ່ນ້ອມນຳຄຳພໍ່ມຶງເຫຣີ.